ନଲ୍ ନଲା କେନ୍ ନ ମିଲବା କି ନି ମିଲେ ବୋଲଛେ, ମାଲ୍ ଟିକେ ମାରବାର ଅଛେ। ଅଛେ, ଅଛେ, ଲୋକ୍ ଅଛତ୍ କି ନା, ନାଇଁ ତ ଦିଶବାର ଲୋକ୍। ମାଲ୍ ଟିକେ ମାରଲେ ହେବା। ଜଲଦି ଜଲଦି ଟିକେ ମାରଲେ କେନ୍ତା ହେବା? ଜଲଦି ଜଲଦି ଡାଲଲେ କାମ ଦେବା। ଲୋକ୍ ମାନେ ଦେଖଲେ ଖରାପ ବଲବେ। ଓ, କାଣା ଅଛେ? ଠିକ୍ ଅଛେ। ଦେଖବା ତ। ପାଣ୍ଡେ ବାବୁ, ରଖ। ହଁ, ହଁ, ଆଜ୍ଞା, ଆଜ୍ଞା। ରଖ, ରଖ। ଇନ କାଣା କର୍ମା ହୋ? ଆଜି ଇଠାନେ ଡ୍ୟୁଟି କର୍ମା ହୋ। ଇ ରାସ୍ତା ନେ? ହଁ, ଇ ରାସ୍ତା ନେ। ଲୋକ୍ ପବ୍ଲିକ ବେଶୀ ଚାଲାକ ହେଇଗଲେନ। ଆଜ୍ଞା, ଗାଡ଼ି ଟିକେ ରଖିଦେସି। ହଁ, ସାଇଡ୍ ନେ ଲଗା ହୋ, ଆଉ ହ୍ୟାଣ୍ଡେଲ ଲକ୍ କର। ଲକ୍ କଲ ତ? ଆଜ୍ଞା। ଧର, ଆଜି ଇଠାନେ ଡ୍ୟୁଟି ହେବା। ଦିଅ, ମୋରଟା ଦିଅ। ପାଣ୍ଡେ ବାବୁ। ଆଜ୍ଞା। ଜାନଲ, ଯେନ୍ ବି ଆସୁ, ନି ଛାଡ଼ବା ହେଲା। Yes, sir. Yes sir ଟିକେ ହେନେ କରିକରି କରବା ନୁ ହୁଏ, ମରାବ କେ? No, sir. ବେଲେ ଅଲଗା ଟିକେ ୟେସ୍ ସାର୍ କରବା ହେଲା। ଆଜ୍ଞା। କେନ୍ ଆଡ଼େ ଧରି ଆନଲ ହୋ? ମେନ୍ ରାସ୍ତା ଇଲେକ୍ଟ୍ରିକାଲ 10-12ଟା ଧରି ପକାଛ ନା। ତମେ ଖାଲି ୱେଟ୍ କର ହେଲା, କେତେ ଗାଡ଼ି ଆସବା ଯେ ଆମେ ଭାବ୍ ନି ପାଉଁ, ଜାନଲ? ଦେଖୁଛ କେ ଯେତେ ହେଇଗଲା ନା, ଅଧା 1 ଘଣ୍ଟା ହେଇଗଲା ନା, ଗୋଟେ ବି ଦେଖା ନି ସନ୍ ତ। ଆସବେ ହୋ, ତମେ ହରବର ହେବ ବେଲେ ହେବା କାଏଁ? ଆଜ୍ଞା। ଯେନ୍ ଆସଲେ ବି ଛାଡ଼ବ ନାଇଁ ହେଲା। ଠିକ୍ ଅଛେ ସାର୍। ଠିକ୍ ଅଛେ, ନ ଲାଗି ପଡ଼, ମୁଇଁ ଇନ ଟିକେ ବସି। ଠିକ୍ ଅଛେ, ବସ, ମୁଇଁ ଟିକେ ଦେଖୁଛି କେନ୍ ଆଡୁ ଆବା, ଇ ଆଡୁ ନା ଇ ଆଡୁ? କେନ୍ ଆଡୁ ଆସଲେ ବି ନି ଛାଡ଼ବ ହେଲା। ନାଇଁ ଛାଡ଼େ। ହଉ, ଠିକ୍ ଅଛେ। ଆଜ୍ଞା। ହଁ। ଗାଡ଼ି ଗୁଟେ ଆସୁଛେ। ଆସୁ, ଆସୁ। ଆସୁଛେ ଆଜ୍ଞା। ଛାଡ଼େ ନି ଆଜ୍ଞା ଆଜ୍। ୟାର ଡ୍ୟୁଟି ଭଲ୍ କରି କର, ପରମିଶନ ହେବା ହେଲା। ବେଟା ଝୁକମି ବୋଲଛେ, ଦେଖ ନୁ ମେନ୍ ରାସ୍ତା ନେ ନାଇଁ। ଆଜ୍ଞା, ଠିକ୍ କହେସ ଯେ ତମେ। ଇ ରାସ୍ତା ନେ ବେଟା। ଏ ବାବୁ, ଏ ବାବୁ, ଏ ବାବୁ, ର, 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 ର। ହଲାବାର ଲାଗ୍ସି ଆଜ୍ଞା, ଭାଇ ବି ଯାସନ୍। ଏ ବାବୁ, କାଗଜ ପତ୍ର ଦେଖା। ଆଜ୍ଞା, କାଗଜ ପତ୍ର ଅଛେ। କାଗଜ ପତ୍ର ବାବୁ। ଅଛେ ଆଜ୍ଞା। ଦେଖା ହୋ। ଆଜ୍ଞା, ନମ୍ବର ବି ନି ନା। ଦେଖମୁ। ବାବୁ, ଡିଏଲ ଦେଖ। ଡିଏଲ, ଡିଏଲ। ଏଟା ଠିକ୍ ଅଛେ। ଗାଡ଼ି ବେଲେ ବାବୁ ବେଶୀ ଚୋରି ହଉଛେ ଗାଡ଼ି ତ। ଆଜ୍ଞା। ହେଥିର୍ ଲାଗି ଡ୍ୟୁଟି ଟିକେ ଭଲ୍ ହିସାବେ କରବାର୍ ପଡୁଛେ। ଆଜ୍ଞା, ସବୁ ଠିକ୍ ଅଛେ। ନମ୍ବର ଟିକେ ଇହାଦେ ନି ହେବାର୍ ଏଟା ଯେନ୍ଟା। ହଁ, ନମ୍ବର ଅନଲାଇନ କରିଛ? ଅନଲାଇନ କରିଛେ ଆଜ୍ଞା ଏଟା। ହଁ, ଠିକ୍ ଅଛେ, ଜଲଦି। ଜଲଦି ଟିକେ କର। ହେଲା। ଆଜ୍ଞା। ଡିସେମ୍ବର ଭିତରେ ଲଗେଇ ଦିଅ, ଜାନୁଆରୀ ଠାନୁ ତମ ଅସୁବିଧା ହେବା, ହେଲା। ଆଜ୍ଞା, ଆଜ୍ଞା। 5000 ଦେବାକେ ପଡବା ରେ ବାବୁ। ଆଜ୍ଞା। ଚଲ, ଚଲ, ସବୁ କ୍ଲିୟର ଅଛେ। ଠିକ୍ ଅଛେ, ପୁରା ବରାବର। ହଁ, ଠିକ୍ ଅଛେ। ଯା। ଯା, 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 ଯା। ଲେଟ୍ ହଉଥିବା। ହେଲମେଟ ଲଗାବ, ହେଁ? ଆଜ୍ଞା। ଠିକ୍ ଅଛେ, ଯା। ବାବୁ। ଚାଲ, ଚାଲ, ବେଶୀ ସ୍ପିଡ ନାଇଁ ଯିବ, ହେଲା? ଆଜ୍ଞା। ଠିକ୍ ଅଛେ, ଯା। ଚାଲ, ଚାଲ। ଆଜ୍ଞା, ଇଆଡ଼େ ଗୁଟେ ଅଛେ, ହଁ। ଇଆଡ଼େ ଗୁଟେ ଅଛେ, ଜଣା ପଡୁଛେ ମଦୁଆଟେ ବାର ଲାଗୁଛେ। ମଦୁଆଟେ ବେଲେ ବି ଧର। ଏ, ଏ, ବାବୁ, ଏ, ବାବୁ, ଏ, ବାବୁ, ର, ର, ଏ, ଏ। ଏ ବାବୁ, କାଗଜ ପତ୍ର ଦେଖା। ଓ, ଏ ରହ ଆଜ୍ଞା, ରହ। ଏ ବାବୁ, ଖୁବ୍ ବେଶୀ ପିଇ ଦେଇଛୁ। ଏ ବାବୁ, କାଗଜ ପତ୍ର ଦେଖା। ଇହାଦେ କହ ନା ଆଜ୍ଞା, କାଣା କହୁଥିଲେ? କାଗଜ ପତ୍ର। ଯାହା ଲାଗୁଛେ ମଦ ପିଇଛେ। ପିଇଛେ, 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 ପିଇଛେ। ଧର। ଏ ବାବୁ, କାଗଜ ପତ୍ର। ଆଜ୍ଞା। କାଗଜ ପତ୍ର। କାଗଜ ପତ୍ର ତ ଆଜ୍ଞା, କେନ ରଖିଥିଲି ମୋର୍ ସୋର୍ ନେ ନା ଆଜ୍ଞା, ମଦର ନିଶାରେ ତ ମୁଇଁ ବୁଲୁଛେଁ ଆଜ୍ଞା। Helmet, helmet. ଏ ବାବୁ, ହେଲମେଟ ଦେଖା। ରଖଲି ଆଜ୍ଞା। ଆଜ୍ଞା, କିଛି ନି ନା ଆଜ୍ଞା, ପୁରା ହେଲମେଟ ବି ନାଇଁ। କିଛି ନି ରଖବା। ଆଜ୍ଞା, ଛାଡ଼ି। ଇନ୍ସପେକ୍ଟର ସିଂହମ କେ ଦେଖିଲେ ଆଚ୍ଛା ଆଚ୍ଛା ଲୋକ ପେଟ୍ ଢିଲା ହେଇଯାସି। ଆଜ୍ଞା। ବାବୁ କାଣା ଭାବିକରି ଗାଡ଼ି ଚଲଉଛେ? ନମ୍ବର ବି ନି ନା ଆଜ୍ଞା। ନମ୍ବର ବି ନାଇଁ? ହଁ। ଆଗାଡ଼େ ବି ନାଇଁ? ପଛାଡ଼େ ବି ନାଇଁ। ପଛାଡ଼େ ବି ନାଇଁ। ଏ ବାବୁ, ଉତରା, ଉତରା। ଆଜ୍ଞା। ଆରେ ବାବୁ। ହଁ। ଗାଡ଼ି ଛାଡ଼ି ନେଲ। ଏ ବାବୁ, ଉତର, ଉତର, ଘେସର। ରହ ଆଜ୍ଞା, ରହ। ଘେସର, ଏ, ଘେସର। ରହ, ରହ ଆଜ୍ଞା। ଉତର, ଉତର। ଏ, ଘେସର। ଆଜ୍ଞା, ଟିକେ ସାଇଡରେ ଚାବି ଘିଚବାର ଲାଗ୍ବା। ଦେଖିଲେ। ଚାବି ଘିଚବାର ଲାଗ୍ବା। ଆଚ୍ଛା ଆଚ୍ଛା ଲୋକ ପେଟ୍ ଢିଲା ହେଇଯାଏ। ଏ ବାବୁ। କେଁ ବୋଲଛ, ପାଣ୍ଡେ ବାବୁ? ସାର୍। ଆଚ୍ଛା, ଆଚ୍ଛା ଲୋକ ତ ଢିଲା ହେଇଯାସି। ସାର୍। ବାବୁର କାଗଜ ପତ୍ର କିଛି ନାଇଁ, ଫେର ମଦ ପିଇଛେ, ହେଲମେଟ ନାଇଁ ପିନ୍ଧି। ଗାଡ଼ିକେ ଥାନାରେ ଭର। ଏ ବାବୁ, କାଣା ଭାବୁଛୁ ତୁଇ, ହେଁ? ଆଜ୍ଞା। ଇନ୍ସପେକ୍ଟର ସିଂହମକେ ଦେଖିଲେ ଆଚ୍ଛା ଆଚ୍ଛା ଲୋକର ସାଙ୍ଗେ ଢିଲା ହେଇଯାସି। ଗିଲା ହେଇଯାସି ଆଜ୍ଞା। ହଁ, ହେଟା ହେଇଯାସି, ଢିଲା ଗିଲା ସମାନ ହୋ। ହେଟା ହେଇଯାସି। ତୁଇ କାଣା ଭାବୁଛୁ, ହେଁ? ସାର୍। ପଇସା ପତର କିଛି ନାଇଁ ନା ଆଜ୍ଞା। ସାର୍। କାଣା କରବ? ଏ ବାବୁ, ଏ ବାବୁ, ଏନେ ଚାଲ, ଏନେ ଚାଲ, ଏ ବାବୁ। ଆଜ୍ଞା। ଆଜ୍ଞା, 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 ଠିକ ଅଛେ, ଏଇଟା ରଖ। ହଁ, ବସ୍, ଚାଲ। କୋର୍ଟର ଅର୍ଡର ଫଟୋ ଏଇଟା। କୋର୍ଟରୁ ଲେଖ, ତାର ନାଁ ଲେଖ। ଏ, ତୋର ନାଁ କାଣା? କେନା କହ, ଏ ବାବୁ। ଇନ୍ସପେକ୍ଟର ସିଂହମକେ ଦେଖିଲେ ଆଚ୍ଛା ଆଚ୍ଛା ଲୋକ ଢିଲା ହେଇଯାଏ। ବୁଝଲୁ? ଆଜ୍ଞା। ଛାଡ଼ନି ସାର୍, ଇଟାକେ 5000 ନା, ନା କାଣା ଇଟା? ବାବୁ। ପାଟନିଆ, ପାଟନିଆ ବୋଲିଥିଲା ଇହାଦେ। ପାଟନିଆ, ଲେଖ। ଇଟା ଗୁଟେ କେନ୍ତା ନା ହୋ ପାଟନିଆ? ପାଟନିଆ ନା ଲେଖ, ବାବୁ ନା ନା ଚଲାନ କାଟ। ଯେତେବେଲେ କୋର୍ଟ ଯିବୁ ରେ ବାବୁ, ସେତେବେଲେ ସର ଦେବୁ, ହେଲା? ପେପର। ଇନ୍ସପେକ୍ଟର ସିଂହମ ଧରଲା ବେଲେ, ଆଚ୍ଛା। ଏ ବାବୁ, ଏ ବାବୁ, ଏ ବାବୁ। ଏ ହଲି ଯାଉଛି, ହଲି ଯାଉଛି। ଏ ବାବୁ, ବସ୍, ସାଇଡରେ ବସ୍, ସିଟି ଇଟା ପରବୁ ଫେର, ଏତେ ମଦ ପିଇଛି, ଓଭରଲୋଡ ମଦ ପିଇଛି, ଗାଡ଼ି ଚଲଉଛି। କାଟ, ଚଲାନ କାଟ। 5051 କାଟ, ହେଲା? 5051। ହଁ, ବାବୁ ନାନେ 5051 କାଟ। 5000 51। 51। ଆରେ ଯଦି ନାଇଁ ଦେବୁ, ତୋର ଗାଡ଼ି ଥାନାରେ ଭରି ଦେମୁ, ହେଲା? ଏ ବାବୁ, ଇଟା ଯେନ୍ ଦିନେ କୋର୍ଟ ଅର୍ଡର ଆବା, ସେଦିନେ ଧରିକରି ଯିବୁ ଇଟା। ଯିବୁ। ନେଲେ ଦେଖ, ଜାରେଶ, ଇଟା ଆମର ଲଗେ ଅଛେ ନା ଇଟା? ସେଠୁ ଜାରେଶ ଦେଇ ଦେଇଛେ। ଆରେ, ଇନ୍ସପେକ୍ଟର ସିଂହ କାଣା ଭାବୁଛୁ? ଏ ବାବୁ, ଠିକ କରି ଯିବୁ। ଇଟା ସବୁବେଲେ ଧରଛେ ନା ଆଜ୍ଞା ମୋର୍। ଏ ଦେଖ। ସବୁବେଲେ ଧରୁଛେ, ହେଥିର୍ ଲାଗି ଅସୁବିଧା ହଉଛେ। ଇଟା ମୋର୍ କାମ ହେ ଆଜ୍ଞା। ଏନ୍ତା ମଦ ପିଇକରି ଗାଡ଼ି ଚଲଉଛନ୍ ବୋଲିକରି ଆକ୍ସିଡେଣ୍ଟ ଫେକ୍ସିଡେଣ୍ଟ ଦୁନିଆର ହଉଛେ। ଏନ୍ତା ମଦ ପିଇକରି ଗାଡ଼ି ଚଲାବ ହୋ, ନି ମରବ କେଁ? ଆଜ୍ଞା, ତ ସବୁ ଭୁଲ କରିଦେଇଛ। ବାବୁ, କେ ସାଇଡ୍ ନ ଲଗା ଗାଡ଼ି ବୋଲେ। ଏ ବାବୁ, ଚାଲ। ଚାଲ, ସାଇଡ୍ ନ ଲଗା। ଆଜ୍ଞା, ଛାଡ଼ି ଦେ ନା, କଲ୍ କଲ୍ ନି କରୁ ନା ଆଜ୍ଞା। ମଦୁଆ। କାହିଁର କଥା ହୋ, ଏନ କେନ ମଦ ପିଇକରି ଯିବା, ଫେର କୁଚରେ କୁଚରେ ଆବା। ଆଜ୍ଞା, ସେଟା କାଟି ଦେଲି ନା। କାଟିଦେଲ? ହଁ, ଠିକ ଅଛି। ଆଜ୍ଞା, ତାର ଚାବି ଦି ଦେ। ହଁ, ଦି ଦେ, ଚାବି ଦି ଦେ। ଏ ବାବୁ। ଦେଖ ବାବୁ, ଚାବି ଦେ, ଚାବି। ଧମକି ସେ ହୋ, ଆମକେ ଉଲ୍ଟା, ଏ ବାବୁ, କୁଆଡେ ଯିବୁ, ଯା। ଯା। ବାବୁ। ଆଜ୍ଞା। ଜାନଲୁ? ଆଜି ପିଇଲୁ, ପିଇଲୁ ହେଲା। ଆଜ୍ଞା। ଆର୍ ଦିନେ ଯଦି ନେକ୍ସଟ ଟାଇମ ପିଇବୁ, ତୋକେ ପୁରା ଛାଡ଼ୁ ନାଇଁ। ଆଜ୍ଞା। ଜେଲରେ ଭରି ଦେମୁ। ହଁ, ଜେଲରେ ଭରି ଦେମୁ ପୁରା। ପୁରା ପୁରି। ଦେଖ, ଏକରେ ତୋର DL ନାଇଁ। ଆଜ୍ଞା। ଫେର ଇନ୍ସୁରାନ୍ସ ନାଇଁ, ଗାଡ଼ି ହାଇ ସିକ୍ୟୁରିଟି ନମ୍ବର ବି ନାଇଁ, ନାଇଁ। ପଛାଡ଼େ ନି, ଆଗାଡ଼େ ନି, ଆଜ୍ଞା। ଆଗାଡ଼େ ନି, ପଛାଡ଼େ ନାଇଁ। ଫେର ବି ମଦ ପିଇ କରି ଚଲୁଛି। ଆଜ୍ଞା। ଥରେ ଭାବିଛୁ, ତୁଇ ଯଦି ମରି ହଜି ଯିବୁ ଗାଡ଼ିରେ, ତୋର ପରିବାର କାଣା ହେବା ବୋଲି କହି? ଏ ଭାବ ଆର୍ ମଦ କେ ପି। ତୋର ଛୁଆ ପିଲା, ମା ବୁଆ କେତେ ଅସୁବିଧା ହେବା, ଥରେ ଭାବିଛୁ କେଁ? ଛାଡ଼ିଦେମି ଆଜ୍ଞା, ମଦ ଛାଡ଼ିଦେମି। ତ ମଦ ପିଅ, ହେନ୍ତି ବି ପିଅ, ତମକେ ନି ପିଅ ନି କହୁଁ। ଗାଡ଼ିରେ ଥିଲା ଟାଇମରେ ନି ପିଇବ। ନି ପିଇବ, ବୁଝଲ? ଆଜ୍ଞା, ବୁଝିଲି, ବୁଝିଲି ଆଜ୍ଞା, ବୁଝିଲି। ଯା। ହଁ, ଚାଲ, ଆରାମ ସେ ଚାଲ। ନାଇଁ ଛାଡ଼ୁ, ହେଲା? ଚାଲ। ଯା। ଆଜ୍ଞା। ଯା, ଆରାମ ସେ ଯା। ଯା, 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 ଯା। ତ ଭିଡିଓଟା ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରବେ ଆଉ କମେଣ୍ଟ କରବେ ଆଉ ଚ୍ୟାନେଲକେ ସବସ୍କ୍ରାଇବ କରବେ। ନମସ୍କାର। ନମସ୍କାର। ଧନ୍ୟବାଦ।